တော်ထဲမှာ အရာရာ ကိုယ်တော်ကြောင့်သာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ ကျွန်တော်စိတ် ခန္ဓာဝိညာဉ် အရှင်ရှိသမျှ ကိုယ်တော်အတွက်သာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ အရာရာ အရာရာ ကိုယ်တော်ထဲမှာ အရာရာ ကိုယ်တော်ကြောင့်သာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ ကျွန်တော်စိတ် ခန္ဓာဝိညာဉ် ရှိရှိသမျှ ကိုယ်တော်အတွက်သာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ အရာရာ အရာရာ ကိုယ်တော်ထဲမှာ အရာရာ ကိုယ်တော်ကြောင့်သာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ ကျွန်တော်စိတ် ကျွန်တော်စိတ် ခန္ဓာဝိညာဉ်ရာ ရှိရှိသမျှ ကိုယ်တော်အတွက်သာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ အရာရာ အရာရာ ကိုယ်တော်ဘုန်းအတွက်ပဲ ဖြစ်စေပါ။ သူဖျားလက်ခုပ်တီးလက် ချီးမွမ်းရအောင်။ ချီးမွမ်းခြင်း ကိုးကွယ်ခြင်းမှာ ပါဝင်တဲ့ ယောက်စီတိုင်း ဖျားသခင် ကောင်းချီးပေးပါစေ။ ပြန်ထလို့ရပါပြီ။ Okay, ကျွန်တော်တို့ ထိုင်နိုင်ပါပြီလို့။ Okay, ကျွန်တော်တို့ အခုချိန်မှာပေါ့နော်၊ ဆရာမကို ကျွန်တော်တို့ အချိန်မပေးခင် ကျွန်တော်တို့ ကြွေးကြော်ခြင်းတစ်ခု သွားရအောင်။ ဘယ်လို ကြွေးကြော်မလဲဆိုတော့ ယေရှုခရစ်အားဖြင့် ကျန်းမာပြီ။ ဟုတ်ပြီနော်။ ပထမတစ်ခုက ကျန်းမာပြီ၊ ချမ်းသာပြီ၊ အောင်မြင်ပြီ၊ မျက်နှာသာရပြီ။ နည်းနည်းများလားမသိဘူး။ ပြန်ပြောမယ်နော်။ ယေရှုခရစ်အားဖြင့် ကျန်းမာပြီ။ ပြောကြည့်အောင်။ ကျန်းမာပြီ။ ချမ်းသာပြီ။ အောင်မြင်ပြီ။ မျက်နှာသာရပြီ။ Okay, နောက်ဆုံးတစ်ခု ဘိသိက်ခြင်းခံရပြီ။ Okay, နည်းနည်းလွယ်နော်။ ဖြည်းဖြည်းချင်းသွားရအောင်။ သုံးခေါက်တည်းပဲ။ One, two, three. ယေရှုခရစ်အားဖြင့် အောင်မြင်ပြီ။ ကျန်းမာပြီ။ ချမ်းသာပြီ။ သိပ်ခြင်းခံရပြီ။ နောက်တစ်ခေါက်။ ယေရှုခရစ်အားဖြင့် အောင်မြင်ပြီ။ ကျန်းမာပြီ။ ချမ်းသာပြီ။ ဘိသိက်ခံရပြီ။ ဘိသိက်ခြင်းခံရပြီ။ ယေရှုခရစ်အားဖြင့် အောင်မြင်ပြီ။ ကျန်းမာပြီ။ ချမ်းသာပြီ။ ဘိသိက်ခြင်းခံရပြီ။ ဟာလေလုယာ။ အာမင်။ လက်ခုပ်တီးပြီး ပြန်လည်ချီးမွမ်းဂုဏ်ပြုရအောင်နော်။ Okay, ဒီချိန်မှာတော့ ကျွန်တော်တို့ ဆရာမကိုပဲ ဆက်လက်ပြီး အချိန်ပေးပါတယ်။ သန့်ရှင်းသောဝိညာဉ်တော်အားဖြင့် ဖိတ်ခေါ်ပါတယ်။ A masa pen in ah hih bangin ah hun hoih pha hong pia i biak Pasian tung le note tungah lungdam kong masa ing. Pasian hehpihna tawh hih bangin ah hun hoih pha hong pia i biak Pasian tungah lungdam kong masa ing. Bang hang hiam cih leh hih bangin ah hun ka ngah ding haksa ahi hangin ah Pasian in hong hun gelna mate Pasian deihna bang hi in ah nungkum hih April kha in teh ciangpau mawmaw le khat in hun hong zang ding a, khangno hun ah hun hong zang ding a hong sam ngei e. In ah bang lo teng tawh hun kipelh zel, tua kawmkal ah zong hong kisam ngei in ah kipelh zel e. Kei khualzin kal tawh khawng tawh kituak zel in ah a li veina hi in teh tua pen maw. In ah Pasian hehpihna tawh hih bangin ah khangno teng tawh hih bangin ah Pasian thu kikum khawm ding a hun hong pha hong pia i biak Pasian tungah lungdam kong masa ing. A nihna ah khangno makaite tungah lungdamna kong ing. In ah tuni i kikup khop ding Lai Siangtho pen Kawl lai in ah mate hong sim mai ning, lencang PowerPoint a ngah le la PowerPoint tawh pai ni mate. In ah Korin masa a lian 6 a neu 19 pan 20na hi. Korin masa a lian 6 a neu 19 pan 20na. Kawl lai mah in ah hong sim mai ning. သင်တို့ကိုယ်ခန္ဓာသည် ဘုရားသခင် ပေးသနားတော်မူသော ဝိညာဉ်တော်တည်းဟူသော သင်တို့အထဲ၌ ကျိန်းဝပ်၍၊ သန့်ရှင်းသောဝိညာဉ်တော်၏ ဗိမာန်ဖြစ်ကြောင်းကို၎င်း၊ မိမိတို့ကို မိမိတို့မပိုင်ကြောင်းကို၎င်း မသိကြသလော။ သင်တို့သည် အဘိုးနှင့် ဝယ်ယူတော်မူသော သူဖြစ်သောကြောင့် ဘုရားသခင်ပိုင်တော်မူသော သင်တို့၏ကိုယ်ခန္ဓာနှင့် စိတ်ဝိညာဉ်အားဖြင့် ဘုရားသခင်၏ဂုဏ်တော်ကို ထင်ရှားစေကြလော့။ I simkhiat Topa kammal, i tanciat in Topa in thupha hong piaksak ta hen. Hun apna nei ni. Itna sang pen tawh hong it a, kote nuntakna hong cingkem kote biak Topa, hun hoih hun phate nong piaknate hangin ah zong Topa na min siangtho kong phat uh hi. Tuni-ah Topa Pasian aw, nangma thu kammal tawh Topa khat le khat Topa Pasian aw, kote i ka kikupnate, tha ka laknate uh, Topa aw, kote tel zawh loh nangma thu manphate, nangma Kha Siangtho mah in Topa kote tungah Topa tel theihna pilnate nong guat nading utin Topa Jesu khat bek min suangin ka hun ka vai teng le ka nuntaknate khempeuh nangma khut kong muanhuai sung kong kia hi Pa Pasian aw. Amen. Ina, Kawl lai mah tawh, Kawl pau mah tawh hong hawh khat ning mate. Ina, ဒီကနေ့အားလုံး နှလုံးသွင်းဖို့ရန်အတွက် ခေါင်းစဉ်လေးကတော့ ခေါင်းစဉ်ပေးထားတာတော့ နှလုံးအိမ်ဆိုပြီးတော့ ခေါင်းစဉ်ပေးထားတာဖြစ်ပါတယ်လို့။ အိမ်လို့ပြောလိုက်တဲ့အခါမှာ တို့တွေမှာ အိမ်လို့ပြောလိုက်လို့ရှိရင် ဘယ်သူမဆို ကိုယ့်ရဲ့အိမ်ကို ခိုင်ခံ့အောင်စောင့်ကြတဲ့လူတွေကြီးပဲဖြစ်ပါတယ်။ ဆို အိမ်လို့ပြောတဲ့အခါမှာ အိမ်ရဲ့သွင်ပြင်လက္ခဏာတွေ အများကြီးရှိရပေါ့။ ဘယ်သူမဆို မလုံခြုံတဲ့အိမ်ဆို ဘယ်သူမှနေချင်မှာမဟုတ်ဘူး။ ခိုင်ခံ့တဲ့အိမ်၊ တကယ်ပဲအမိုးအကာတွေလည်းလုံနေရမယ်။ ဆို အဲ့လိုမျိုးအိမ်ကိုမှ ကျမတို့ကနေချင်ကြတာဖြစ်ပါတယ်လို့။ ဒါကြောင့်မို့ အိမ်ဆိုတဲ့နှလုံးအိမ်ပေါ့နော်။ ဆို အဓိကပြောချင်တာကဘာလဲဆိုလို့ရှိရင် တို့တွေရဲ့ဒီနှလုံးသားအိမ်တွေက အဓိကအရေးကြီးပါတယ်။ ဘုရားရှင်က ကျမတို့ကိုဖန်ဆင်းတဲ့အခါမှာ ခရစ်တော်ရဲ့ဒီပြင်ပ ဘုရားသခင်နဲ့သဏ္ဌာန်တူတဲ့ ကျမတို့ရဲ့ကိုယ်ခန္ဓာကိုဖန်ဆင်းသလို ဘုရားသခင်ရဲ့လိုချင်တဲ့ဗိမာန်တော်ဖြစ်တဲ့ ကျွန်တော်တို့ရဲ့နှလုံးသားအိမ်ကိုလည်း ဘုရားရှင်ဖန်ဆင်းထားတာဖြစ်ပါတယ်။ ဒီပြင်ပရဲ့လက္ခဏာ ဒီခန္ဓာကိုယ်ဟာဆိုလို့ရှိရင် တစ်နေ့ကျရင် ကျမတို့အသက်ရှင်တဲ့ အသက်သေသွားတဲ့အခါမှာ ကျမတို့ကမြေမှုန့်ကိုပြန်သွားရမယ့်နေရာဖြစ်ပါတယ်။ သို့သော်လည်း ကျမတို့ရဲ့ဒီနှလုံးသားအိမ်က ဘုရားသခင်ဆီမှာသွားရမယ့်အိမ်ဖြစ်ပါတယ်။ ဒါကြောင့်မို့ ကျမတို့ရဲ့အိမ် နှလုံးသားအိမ်လို့ပြောတဲ့အခါမှာ တကယ်ပဲခိုင်ခံ့မှုရှိရဲ့လားဆိုတာ ကျမတို့အနေနဲ့နှလုံးသားကိုပြန်လည်စစ်ဆေးဖို့လိုပါတယ်။ ဒါကြောင့်မို့ လူငယ်များအဓိကပေါ့နော်၊ လူငယ်တွေကိုအဓိကခွန်အားပေးချင်တာကဘာလဲဆိုလို့ရှိရင် ကမ္ဘာဦးကျမ်းအခန်းကြီး 37 မှာပါတဲ့ယောသပ်အကြောင်းလေးနဲ့ပဲ ခွန်အားပေးသွားချင်ပါတယ်လို့။ ယောသပ်ဆိုလို့ရှိရင် ကျမတို့အားလုံးသိတယ်။ ပုံပြင်အနေနဲ့နားထောင်မယ်ဆိုရင်လည်း အကုန်လုံးသိတယ်။ ဒါပေမဲ့ ကျမတို့ရဲ့အသက်တာထဲမှာ ယောနရဲ့အသက်တာထဲမှာ ခဏလေးဝင်စားကြည့်လိုက်ရအောင်။ ခဏလေးသူ့ရဲ့အသက်တာထဲမှာ ကျမတို့ရဲ့ ကိုယ်တကယ်ပဲ ကိုယ်ကယောသပ်ဖြစ်မယ်ဆိုတဲ့နှလုံးသားနဲ့ ခဏလေးဝင်စားကြည့်ရအောင်။ သူ့အကြောင်းကိုပြောရင်းနဲ့ပေါ့နော်။ ဆိုတဲ့အခါမှာ ယောသပ်က ကျမတို့ကျမ်းစာထဲမှာကြည့်လို့ရှိရင် ယောသပ် ကမ္ဘာဦးကျမ်းအခန်းကြီး 37 မှာကြည့်လို့ရှိရင် သူဟာအသက် 17 နှစ်မှာ သူဟာဆိုလို့ရှိရင် အကိုတွေနဲ့သိုးထိန်းတယ်ဆိုတာကို ကျမတို့တွေ့ရတယ်။ သူဟာအဖေသူမအေကွဲတွေအများကြီးရှိတယ်။ ကျမ်းစာဖတ်ကြည့်ပါ။ သူ့ရဲ့သား သူ့ရဲ့ညီအကိုမောင်နှမတွေကအရင်းတွေတော့ဟုတ်တယ်။ ဒါပေမဲ့ ဖေအေသူမအေကွဲတွေကြီးပဲ။ ဆိုတော့ အားလုံးပေါင်းသူတို့က 12 ယောက်ရှိတယ်။ ဖြစ်တဲ့အခါမှာ ဘယ်လိုလဲဆိုလို့ရှိရင် သူ့အဖေယာကုပ်ဟာဆိုလို့ရှိရင် သူတအားချစ်တဲ့ သူ့ရဲ့မိန်းမ ရာခေလနဲ့ရတဲ့သားလေးကိုပဲ သူပိုချစ်တဲ့ပုံပေါက်တယ်ပေါ့နော်။ ဆိုတော့ သမိုင်းကိုကြည့်တဲ့အခါမှာ ဒီလိုတွေ့ရတယ်။ ဆိုတော့ သူ့ရဲ့ယောသပ်ကို ယာကုပ်ကလည်းတအားချစ်တယ်။ ချစ်တဲ့အခါမှာ သူကတကယ်ကိုထူးထူးခြားခြား သူ့ရဲ့အင်္ကျီကိုပေးတယ်။ ကိုယ်ကိုယ်တိုင်ချုပ်ပေးတယ်။ ကိုယ်ကိုယ်တိုင်ပေးတယ်။ တကယ်တန်ဖိုးအကြီးစားပေးတယ်ပေါ့နော်။ ဆို ဖေအေလုပ်တဲ့လူကအဲ့လိုပေးတဲ့အခါမှာ သူဟာတကယ်ပဲထူးထူးခြားခြားခံစားရတဲ့လူတွေဖြစ်တယ်။ သို့သော်ငြားလည်း ယောသပ်ရဲ့အသက်တာကိုကြည့်တဲ့အခါမှာ သူ့ရဲ့အသက်တာ အသက် 17 နှစ်အရွယ်ရောက်တဲ့အခါမှာ သူ့အကိုတွေ သိုးထိန်းသလိုပဲသွားပြီးတော့ တောထဲမှာသိုးသွားထိန်းရတဲ့ကလေးလေးဖြစ်ပါတယ်။ ကျမတို့အသက် 17 နှစ်ဆို ဘယ်အရွယ်ရှိမလဲ။ ကျမတို့တက္ကသိုလ်ကျောင်းသားလေးပေါ့နော်။ ပထမနှစ်လား ဒုတိယနှစ်လား အဲ့ဒီအချိန်ပေါ့။ မြို့နေတဲ့အနေအထားကိုကြည့်မယ်ဆို ကျမတို့ရဲ့ဒုတိယနှစ်ကျောင်းသား ကျောင်းသူတွေခေတ် 10 တန်းလည်းအောင်ပြီးပြီပေါ့နော်။ 10 တန်းဆို ကျမသိတယ်ဆိုလို့ 16 နှစ်ဆို 10 တန်းအောင်ပြီ။ 5 နှစ်ကနေစတက်ရင်ပြောတာနော်။ ဒါပေမဲ့ 16 နှစ်ဆိုအောင်ပြီပေါ့။ အောင်ပြီဆိုလို့ရှိရင် ကျမတို့ first year second year ပေါ့နော်။ Second year ဒါမှမဟုတ်လို့ရှိရင် first year လည်းဖြစ်ရင်ဖြစ်မယ်ပေါ့။ ဆို သူ့ရဲ့အသက်တာထဲမှာ တကယ်ပဲ ဟို နုပျိုထွားကျိုင်းတဲ့အချိန် အလှပဆုံးအချိန် လူငယ်အချိန်လေးပဲဖြစ်ပါတယ်။ ကြည့်တဲ့အခါမှာ သူ့ရဲ့အသက်တာကိုကြည့်တဲ့အခါမှာ သူဟာဆိုလို့ရှိရင် ငယ်ငယ်ကလေးကအိပ်မက်မက်ခဲ့တယ်ပေါ့နော်။ အိပ်မက်မက်တယ် ထူးထူးခြားခြားအိပ်မက်မက်တယ်။ ကျမတို့ရောအဲ့လိုအိပ်မက်မက်ဘူးလားမသိဘူး။ မက်တော့မက်ဘူးကြတယ်ပေါ့နော်။ ဒါပေမဲ့တစ်ခါလေကျရင် ကိုယ့်အိပ်မက်ဘာမှန်းတောင်မသိလိုက်တဲ့နေ့တွေအများကြီးကျော်ဖြတ်ခဲ့ရမှာဖြစ်ပါတယ်လို့။ ဒါပေမဲ့ဒီအိပ်မက်ကဘာလဲဆို ဘုရားသခင်သူ့ကိုပေးထားတဲ့အိပ်မက်ဖြစ်တယ်။ ဆိုဘာအိပ်မက်ပေးလဲဆို နေလကြယ် နော်။ နေလကြယ်တွေက သူ့ကို ဦးညွှတ်ကြ၊ နေလနဲ့ ကြယ် 11 လုံးက သူ့ကို ဦးညွှတ်ကြတယ်ဆိုတာကို ကျမတို့ ကျမ်းစာမှာ ဖတ်လိုက်ရတယ်။ ပြီးတဲ့အခါမှာ ကောက်လှိုင်းစည်း၊ ကောက်လှိုင်းစည်းကလည်း သူ့ကို ဦးညွှတ်တယ်။ ဆို သူ့ကို ရှိခိုးတယ်ပေါ့နော်။ သဘောအားဖြင့် ကျမတို့ ရှိခိုးတယ်ဆိုတာ ကျမတို့ထက် အသက်ကြီးတဲ့လူကို ကျမတို့ အဲ့အရှေ့မှာ ကျမတို့ ဦးညွှတ်ရတဲ့ဟာ ဒါက ဓလေ့ပါ။ ဆို ကျမတို့ထက် ဟိုပေါ့နော်၊ အာဏာပါဝါ မြင့်မားတဲ့လူတွေကို ရှေ့မှာ ဦးညွှတ်ပြီး ခေါင်းငုံ့ပြီး ဦးညွှတ်နေရတာ ဒါ ကိုယ့်ရဲ့ ကြီးတဲ့လူတွေ၊ အာဏာတွေကြီးတဲ့လူတွေကို ကျမတို့ ဦးညွှတ်ရတဲ့ ဒါ သဘာဝပါ။ ဆို အဲ့လို ဦးညွှတ်ရတယ်ဆိုတော့ အဲ့လိုပြောတဲ့အခါမှာ သူ့ရဲ့အကိုတွေက နဂိုကတည်းက အင်္ကျီ၊ သူ့အဖေက အင်္ကျီ၊ ကောင်းသောအင်္ကျီကို ပေးတဲ့အထဲထဲမှာ သူ့ကို မနာလိုပါတယ်ဆိုနေမှ ထပ်ပြီး အိပ်မက်က မက်လိုက်သေးတယ်။ အိပ်မက်မက်တဲ့အခါမှာ သူ့အတွက်က ပိုပြီးတော့ နည်းနည်းလေး ရန်သူလို ဖြစ်လာတဲ့ သဘောအသိုင်းအဝိုင်းမှာ ဖြစ်လာတယ်။ ငါတို့က ဒီလိုပေါ့နော်၊ level တူတယ်ပေါ့နော်။ သူတို့ ညီအစ်ကိုမောင်နှမဆို နင်က ဘာမို့လို့လဲ၊ ဘာမှတော့ မဟုတ်သေးတဲ့အချိန်မှာတော့ နင်က ဘာမို့လို့လဲ ဆိုတဲ့ဟာတွေ ဖြစ်မှာပေါ့နော်။ ငါတို့က နင်ကလေ ငါတို့ရဲ့ ညီလေးပဲ ရှိသေးတယ်။ သူ့အောက်မှာ ဟိုပါပေါ့၊ ဘင်ဂျမင်ပဲ ရှိတော့တာဆို နင်ကလေ အဲ့စကားကို ပြောတာနော်။ သူ့အကိုတွေက အရမ်းစိတ်ဆိုးတယ်။ ဒါပေမဲ့လည်း ဒါက အိပ်မက်ပေါ့နော်။ အိပ်မက်ကို သူပြောပြတာ ဖြစ်တယ်။ ဟဲ အိပ်မက်လည်း ရပြီးတော့ ဒါက ဘုရားသခင်ပေးတဲ့ အိပ်မက်လို့သာ သူယူဆတော့ ယူဆမယ်ပေါ့နော်။ ဒါပေမဲ့လည်း ဆက်သွားတယ်၊ သူ့ရဲ့ဘဝခရီးလမ်း ဆက်သွားတယ်။ ဆက်သွားတဲ့အခါမှာ ကဲ ထားလိုက်ပါဦး၊ 18 နှစ်လောက်နော်၊ 18 နှစ်လောက် ရောက်ပြီပဲ ထားပါဦး။ သူတို့ အိပ်မက်မက်တဲ့အခါမှာ သူ့အကိုတွေက မနာလိုလာပြီ။ ဆိုတော့ မနာလိုခြင်းရဲ့အစ စလာပြီပေါ့နော်။ မနာလိုတဲ့အစ စတဲ့အခါမှာ ဘာဖြစ်လာလဲဆိုလို့ရှိရင် သူ့ကို ရောင်းစားခြင်း ခံရတယ်။ ဘယ်လောက်နဲ့ ရောင်းစားလဲဆိုလို့ရှိရင် 20 နဲ့နော်၊ 20 နဲ့ ရောင်းစားတယ်။ အတိုချုံးပြောမယ်ပေါ့နော်၊ အားလုံးလည်း သိပြီးသား ဖြစ်တဲ့အတွက်ကြောင့်မို့ 20 နဲ့ ရောင်းစားခြင်း ခံရတဲ့အခါမှာ ကျမတို့ ပြန်စဉ်းစားကြည့်ပါ။ ကိုယ့်ရဲ့ အခုလောလောဆယ် အခု ကျမတို့ အခု အသက်ရှင်နေတဲ့အချိန်မှာ ကြည့်ကြည့်လိုက်၊ ကိုယ့်မိသားစုထဲမှာ ကိုယ့်ရဲ့အကိုတွေကလည်း အနိုင်ကျင့်တယ်၊ ဥပမာပေါ့နော်၊ အနိုင်ကျင့်ပါလိမ့်မယ်။ အဲ့လို အသေးစိတ်အထိတော့ ဘုရား ဟိုပါပေါ့နော်၊ ကျမ်းစာထဲမှာတော့ လာမှာမဟုတ်ဘူး။ ဒါပေမဲ့ မနာလိုတယ်ဆိုတာကို ကျမတို့ သိလိုက်ရတယ်ဆိုတော့ မနာလိုရဲ့ နောက်ဆက်တွဲက ဘာလဲဆို အနိုင်ကျင့်ခြင်းတွေ လာလိမ့်မယ်။ ဥပမာ အလုပ်တစ်ခုဆိုလို့ရှိရင် နင်လုပ်လိုက်၊ ငါတို့အကြီးနော်။ မုန့်စားမယ်ဆိုလို့ရှိရင်လည်း ဘယ်လိုလဲ၊ ငါတို့ပဲ စားမယ်၊ နင်တော့ နောက်တစ်ခုမှ စားလိုက်ပေါ့။ အဲ့လိုမျိုးပေါ့နော်။ အငယ်ဖြစ်တဲ့အတွက်ကြောင့်မို့ သူ့အနိုင်ကျင့်ကောင်း ကျင့်လိမ့်မယ်။ ဆိုတော့ အဲ့လို အနိုင်ကျင့်ခြင်း ခံရတဲ့အခါမှာ ကျမတို့လည်း စဉ်းစားကြည့်ပါ။ ကိုယ့်ရဲ့မိသားစု၊ ကိုယ့်ရဲ့မိသားစုပဲ စဉ်းစားကြည့်လိုက်။ အနိုင်ကျင့်ခြင်း ခံရမယ်နော်၊ နှိပ်စက်ခြင်း ခံရမယ်၊ ရောင်းစားခြင်း ခံရမယ်။ အခုခေတ်နဲ့ ပြောမယ်ဆို လူကုန်ကူးတာပေါ့နော်။ ညီအစ်ကိုချင်းချင်း ညီလူကုန်ကူးကြပြီဆို ကိုယ့်ကို ရောင်းလိုက်တော့မယ်။ တန်ဖိုးကလည်း 20 ပဲ။ 20 နဲ့ ကိုယ့်ကို ရောင်းလိုက်ပြီ။ ရောင်းစားခြင်းဆိုတဲ့ အဓိပ္ပာယ်ကိုက နည်းနည်းချင်းချို စဉ်းစားတဲ့အခါမှာ ဘယ်လောက်ထိ စိတ်နာဖို့ကောင်းလဲ။ ကိုယ့်ကို ရောင်းစားလိုက်မယ်၊ ကိုယ့်အကိုတွေက မင်း တခြားနေရာမှာ သွားလုပ်လိုက်တော့နော်၊ မင်း ငါတို့အိမ်နဲ့ မဆိုင်တော့ဘူးဆိုပြီးတော့ ကိုယ့်ကို ရောင်းစားမယ်ဆိုလို့ရှိရင် တကယ်ပဲ ပထမဦးဆုံး စိတ်နာမှာပဲ။ စဉ်းစားကြည့်ပါ။ ကိုယ့်ရဲ့မိသားစုမှာ အဲ့လိုမျိုးတွေပေါ့နော်၊ မနာလိုခြင်းတွေ၊ ကိုယ့်ရဲ့မိသားစုမှာ အဲ့လို ရောင်းစားခြင်း ခံရတာတွေ ခံစားလာရတဲ့အခါမှာ ရောင်းစားခြင်း ခံရတဲ့လူကိုယ်တိုင်က တော်တော်လေး စိတ်ဓာတ်ကျမဲ့ အတိုင်းအတာမှာ ဖြစ်တယ်။ မိဘတွေနဲ့ ကွဲကွာရတယ်။ တကယ်ပဲ ကိုယ့်ရဲ့မိသားစုကို ပြုစုပျိုး ပြန်လည်ပြီးတော့ ကျေးဇူးဆပ်ရမယ့်အချိန်မှာ ကိုယ်က ရောင်းစားခြင်း ခံရတဲ့အခါမှာ ရောင်းစားခြင်း ခံရတဲ့လူက ပထမဦးဆုံးက စိတ်နာကျင်မှုကို အရမ်းခံစားရမှာ ဖြစ်ပါတယ်။ စဉ်းစားကြည့်ပါ။ ကျမတို့ ငယ်ငယ်တုန်းက စဉ်းစားကြည့်ပါ။ တခါလေ စိတ်ဆိုးပြီးတော့ အိမ်ကနေ ထွက်ပြေးတယ်ထားနော်။ အိမ်ကနေ ရှိရှိသမျှတွေ ယူပြီးတော့ ပိုက်ဆံတဲ့ နည်းနည်းပါးပါးလေးနဲ့ တခဏလေးယူ၊ ဘယ်နှစ်ရက်ခံတယ် ကျမတို့။ အိမ်ကိုပဲ ပြန်လွမ်းတာပဲ မဟုတ်ဘူးလားနော်။ ကိုယ့်အိမ်က ဘာပဲပြောပြော အပျော်ရွှင်ဆုံးပဲ။ ကိုယ့်အိမ်က ဘာပဲပြောပြော အလွတ်လပ်ဆုံးပဲ။ မိခင်ဖခင်တွေနဲ့ မိသားစုတွေ နေရတာက အလုံခြုံဆုံးပဲ။ အဲ့လို လုံခြုံတဲ့နေရာကနေ မလုံခြုံတဲ့နေရာကို သွားတဲ့အခါမှာ ခံစားရတဲ့ ခံစားချက်ကို ခံစားကြည့်ပေးပါ။ ယောသပ်ရဲ့အသက်တာ။ ဒါပေမဲ့ ကျမတို့ ယောသပ်ရဲ့အသက်တာ ဘာမှလုပ်လို့ မရတော့ဘူး။ ညီအစ်ကိုမောင်နှမတွေက ဝိုင်းပြီး သူ့ကို ရောင်းစားကြတဲ့အတွက် သူ့မှာ ပြောပိုင်ခွင့် မရှိဘူး။ လုပ်ပိုင်ခွင့် မရှိဘူး။ သူဟာ ဒီတိုင်းပဲ အကိုတွေရဲ့ စီရင်ခြင်းမှာ သူသွားလိုက်ရတယ်။ နောက်ဆုံး ကျမတို့ ကြည့်တဲ့အခါမှာ ဘယ်သူ့ဆီ ရောက်သွားလဲဆိုရင် ဖာရောဘုရင်ရဲ့အမတ် ကိုယ်ရံတော်မှူး ပေါတိဖာထံ ရောက်သွားတယ်နော်။ အဲ့မှာ နေရရင်လည်း ဘာပဲပြောပြော သူက သူများနိုင်ငံလည်း ဖြစ်တယ်။ ဥပမာ စကားအားဖြင့် သူမှာ မဟုတ်ဘူးဆို လက်ဟန်ချင်ရနဲ့ပဲနော်။ ဟို စွန့်အပ်နားမကြားလိုတွေ ဖြစ်မှာပေါ့နော်။ အဲ့လိုမျိုးတွေလေ ဖြစ်ကောင်းဖြစ်နိုင်တယ်။ ဆိုတော့ ပထမဦးဆုံး သူအိမ်ကနေထွက်လာတဲ့ သူ့ရဲ့ခံစားချက် ကျမတို့ခံစားကြည့်ရအောင်။ သူများဆီမှာရောင်းစားခံရတယ်၊ သူများရဲ့ကျေးကျွန်ဖြစ်ရတယ်နော်။ အကောင်းဆုံးနေရတာမဟုတ်ဘူး။ အိပ်မက်နဲ့တခြားစီပဲ။ အဲ့လိုဖြစ်တဲ့အခါမှာ ယောသပ်ရဲ့အသက်တာဘာတွေ့ရလဲဆိုလို့ရှိရင် သူဟာ ပေါတိဖာရဲ့အိမ်မှာနေတဲ့အခါမှာ ကောင်းကောင်းမွန်မွန်သူနေတယ်လို့ ကျမတို့သိရတယ်။ ဘာဖြစ်လို့လဲဆိုလို့ရှိရင် သခင်ရဲ့မျက်နှာကိုရသောသူဖြစ်တဲ့လူက ဘယ်တော့မဆို သေသေချာချာ သစ္စာရှိစွာလုပ်တဲ့လူ၊ အလုပ်ကိုလည်းကြိုးစားတဲ့လူဖြစ်တယ်ဆိုတာ ကျမတို့တွေ့ရတယ်။ ဘာဖြစ်လို့လဲဆိုလို့ရှိရင် အလုပ်ကိုသေချာမလုပ်တဲ့လူတွေ၊ ပြီးရင်အလုပ်ကိုအလုပ်လိုပြီးရောပြီးစလွယ်လုပ်တဲ့လူတွေက ဘယ်တော့မှသခင်ရဲ့မျက်နှာကိုရမှာမဟုတ်ပါဘူး။ တို့တွေလူငယ်တွေလည်းစဉ်းစားကြည့်ပါ။ တို့တွေလူငယ်တွေစဉ်းစားကြည့်တဲ့အခါမှာ အလုပ်ကိုအလုပ်နဲ့တူအောင်လုပ်တဲ့လူတစ်မျိုး၊ စေတနာရှိရှိလုပ်တဲ့လူတစ်မျိုး၊ တာဝန်ကျေပွန်စွာပဲလုပ်တဲ့လူတစ်မျိုး၊ အလိုက်တီးပြီးလုပ်တဲ့လူတစ်မျိုးရှိတယ်။ လူတန်းစားလေးမျိုးငါးမျိုးလောက်ရှိတယ် အလုပ်တစ်ခုမှာ။ ဆိုဘာဖြစ်လို့လဲဆို ဒီဟာက ဆရာမကပြောနိုင်တာဘာလဲဆို ဆရာမရဲ့အတွေ့အကြုံအရပြောပြတာဖြစ်တယ်။ အဲ့ဆိုရင် ဆရာမတို့ဥပမာ အလုပ်တစ်ခုလုပ်တဲ့အခါမှာ အလိုက်တိတိနဲ့လုပ်တဲ့လူက ဘယ်တော့မဆိုလေ ပြောစရာကိုမရှိအောင်လုပ်တတ်တယ်။ တာဝန်ကျေတာပဲမဟုတ်ဘူး၊ သူ့မှာစေတနာပါလာတယ်။ ပြီးတဲ့အခါမှာ အလိုက်တိတိနဲ့လုပ်တဲ့လူက ဘယ်တော့မဆို သူများမျက်နှာအောက်မှာ ဘယ်တော့မှမနေရပါဘူး။ အဲ့ဒါလေးတွေလည်း ကျွန်မခွန်အားပေးချင်ပါတယ်။ ဒါကြောင့်မို့ လုပ်ငန်းတစ်ခုကိုလုပ်တဲ့အခါမှာ ကိုယ်တွေရဲ့ဒီအသက်တာထဲမှာ နှလုံးသားထဲမှာသွင်းထားရမှာ ဘာလဲဆိုလို့ရှိရင် အလုပ်တစ်ခုဘယ်တော့မဆို ဘယ်အလုပ်ပဲဖြစ်ဖြစ်ပြောတာပါ။ ဘုရားအလုပ်ပဲဖြစ်ဖြစ်၊ အပြင်ကကိုယ့်အလုပ်တွေပဲဖြစ်ဖြစ် လုပ်တဲ့အခါမှာ စေတနာရှိရှိလုပ်ပေးဖို့နဲ့ အလိုက်တိတိပေါ့နော်။ အလိုက်တိတိဆိုတာက ကိုယ့်ရဲ့ဟိုမျက်နှာသာရချင်လို့မဟုတ်ဘူးနော်။ ဘယ်တော့မှလည်းမျက်နှာသာရဖို့ ဘယ်တော့မှမလုပ်ပါနဲ့။ ဘုရားသခင်သိပါတယ်။ ဒါကြောင့်မို့ ဘုရားသခင်က ငါတို့ရှေ့မှာရှိတယ်ဆိုတာ အမြဲတမ်းနှလုံးသားထဲမှာခံယူဖို့ဖြစ်ပါတယ်။ ယောသပ်ရဲ့အသက်တာ ဘာဖြစ်လို့ဒီလိုမျိုးအထိအလုပ်လုပ်နေလဲဆိုတာက ဆရာမအနေနဲ့စဉ်းစားကြည့်တဲ့အခါမှာ အားလုံးပဲစဉ်းစားကြည့်ပါ။ သူသည် ဖာရော ဒီပေါတိဖာမင်းရဲ့တကယ့်ကိုလက်ရုံးတော်ပေါ့နော်၊ လူရုံးတော်ဖြစ်လာတယ်ဆိုတာတွေ့ရတယ်။ ဆိုဒီလိုလူရုံးတော်ဖြစ်ဖို့က သူကအောက်ခြေသိမ်းအထိအကုန်လုပ်တယ်ဆိုတာကို ကျွန်မတို့ခန့်မှန်းပြီးသိလို့ရတယ်ပေါ့နော်။ ဆိုတော့သူ့ရဲ့အသက်တာထဲမှာကြည့်တဲ့အခါမှာ သူဟာဘုရားသခင်ကိုချစ်လဲချစ်တယ်၊ ကြောက်လဲကြောက်တယ်၊ ရိုလဲရိုသေတယ်။ ကျွန်မတို့လူတစ်ယောက်ကိုချစ်လို့ရှိရင် ချစ်တယ်ဆိုပြီးတော့ ချစ်တဲ့လူတိုင်းကိုကျွန်မတို့မကြောက်ဘူး၊ ဟုတ်လားနော်။ ဒါပေမဲ့အခုကဘာလဲဆို ဘုရားသခင်ကိုချစ်လဲချစ်ရမယ်၊ ကြောက်လဲကြောက်ရမယ်၊ ရိုလဲရိုသေရပါမယ်။ အဲ့ဒါကြောင့်မို့ ချစ်တာနဲ့နားထောင်ခြင်းဆိုတာပါလာတယ်ပေါ့နော်။ ဆိုတော့ကြည့်တဲ့အခါမှာ သူဟာစုံစမ်းနှောင့်ယှက်ခြင်းခံလာရတယ်။ စုံစမ်းနှောင့်ယှက်ခြင်းဆိုတဲ့အခါမှာ ပေါတိဖာအရွယ်လေး၊ ပေါတိဖာရဲ့အမျိုးသမီးအားဖြင့် စုံစမ်းနှောင့်ယှက်ခြင်းခံတဲ့အချိန်လေးကို ကျွန်မတို့သတိထားဆင်ခြင်ရအောင်။ အသက်သည် 18 နှစ်ဖြစ်နိုင်တယ်၊ 19 နှစ်ဖြစ်နိုင်တယ်။ တကယ်ပဲငယ်ရွယ်ပြီးတော့ တကယ်လူဘဝသက်တမ်းတစ်လျှောက်မှာ အလှပဆုံးအချိန်တွေပဲ။ လူတွေက ယောက်ျားလေးတွေရောဟုတ်တယ်၊ မိန်းကလေးတွေရောဟုတ်တယ်။ အလှပဆုံးအချိန်လေးတွေဖြစ်တယ်။ ဆိုဘယ်သူမဆိုတန်းတန်းဆွဲတဲ့အချိန်လေးတွေပေါ့နော်။ အဲ့အချိန်လေးတွေဖြစ်တယ်။ ဆိုတော့ ပေါတိဖာအမျိုးသမီးက ဒီလိုလှုပ်ရှားတာကိုကြည့်တဲ့အခါမှာ သူ့ရဲ့ဆွဲဆောင်မှု အမျိုးမျိုးဆွဲဆောင်ခြင်းကိုခံရတယ်။ တစ်ရက်မဟုတ် နှစ်ရက်မဟုတ်လဲ ဆွဲဆောင်ခြင်းကိုခံရတယ်။ ဒါပေမဲ့ ယောသပ်က ဘယ်တော့မဆို ဘုရားသခင်မကြိုက်တဲ့အလုပ်ကို သူမလုပ်ပါဘူး။ သူ့ရဲ့နှလုံးသားထဲမှာ ဘုရားသခင်အမြဲရှိပါတယ်။ အခုလူငယ်လေးတွေကြည့်ရအောင်။ Facebook လေးတွေမှာနော်၊ ဒီနားအနီးနီးကပ်ကပ်မဟုတ်ပေါ့နော်၊ Facebook မှာပဲရှိသေးတယ်။ ဒီလိုနေ့တိုင်းရောနော်၊ မနက်ကောညနေရောနေ့လယ်ရောကြည့်နေတဲ့အချိန်မှာ တခါတရံ မိန်းကလေးချောချောလေးတွေ ဒုံးဆိုထွက်တက်လာပြီဆိုရင်တော့ ကျော်တော့မသွားကြဘူးပဲ၊ အားလုံးကြီးပါနော်။ ဆိုလက်ကဒီလိုကျော်တော့မသွားကြဘူး၊ နည်းနည်းပါးပါးတော့ကြည့်ဖြစ်ကြတယ်။ ဆိုလိုချင်တာဘာလဲဆိုရင် လူငယ်ရဲ့သဘာဝအရာအလျောက်လဲ ဒါမှန်တဲ့အတိုင်းအတာမှာရှိပါတယ်။ ဒါလည်းမဆိုလိုပါဘူး။ ဒါပေမဲ့ ဒီလောက်အထိ ဘုရားသခင်ရဲ့မကြိုက်တဲ့ပေါ့နော်၊ သူများသားမယားကိုမပြစ်မှားဖို့တွေ သူတို့ဣသရေလမှာ သွန်သင်ခဲ့တဲ့အကြောင်းအရာလေးအများကြီးရှိခဲ့တယ်။ အဲ့ဒါကို သူ့ရဲ့နှလုံးသားအိမ်ထဲမှာ သိမ်းထားပြီးတဲ့အခါမှာ သူ့ရဲ့အသက်တာမှာ ပြန်လည်အသက်ရှင်တဲ့အခါမှာ သူတစ်ပါးစုံစမ်းနှောင့်ယှက်တဲ့ လွတ်မြောက်အောင်ပြေးသွားနိုင်တဲ့သတ္တိက ဘုရားသခင်ပေးတဲ့သတ္တိဖြစ်ပါတယ်။ သူ့ရဲ့နှလုံးသားအိမ်မှာ ဘုရားသခင်အမြဲတမ်းအုပ်စိုးနေတာဆိုတာကို ကျမတို့တွေ့ရတာဖြစ်ပါတယ်။ ကျမတို့လူငယ်လေးတွေ အဲ့ဒီလိုစုံစမ်းနှောင့်ယှက်ခြင်းတွေက ခံစားကြမယ်လို့ တစ်ယောက်မဟုတ်တစ်ယောက်တော့ရှိတယ်။ တစ်ချိန်မဟုတ်တော့တစ်ချိန်တော့ရှိကြမယ်။ အဲ့ဘဝကို ဖြတ်သန်းခဲ့တဲ့လူလည်း ရှိမယ်၊ မဖြတ်သန်းဘူးသေးတဲ့လူလည်း ရှိမယ်။ ဆိုတော့ အဲ့လိုအချိန်ရောက်လာတဲ့အခါမှာ ကိုယ့်ရဲ့ဆုံးဖြတ်ချက် အဓိကဖြစ်ပါတယ်လို့။ ဘာဖြစ်လို့လဲဆိုလို့ရှိရင် ကျမတို့က ဘုရားသခင်ကို အမြဲတမ်း နှလုံးသားထဲမှာ မသိမ်းထားဘဲနဲ့ ဖြစ်သလိုနေမယ်ဆိုလို့ရှိရင် ကျမတို့ရဲ့ ဆုံးဖြတ်ချက်ကလည်း မှားသွားနိုင်တယ်။ ဒါကြောင့်မို့ ကျမတို့ရဲ့ နှလုံးသားက အမြဲတမ်း ဘုရားသခင်နဲ့ အစဉ်အမြဲ ပြည့်ဝနေတဲ့သူ ဖြစ်မယ်ဆိုလို့ရှိရင်တော့ ကိုယ့်ရဲ့ ဆုံးဖြတ်ချက်က မြန်မှန်နေမှာ ဖြစ်တယ်။ ကျမတို့ရဲ့ နှလုံးသားထဲမှာ အမြဲတမ်း စိုးမိုးနေတဲ့အရာ၊ အမြဲတမ်း ဘုရားသခင် ရှိနေမယ်ဆိုရင် ဆုံးဖြတ်ချက်ကလည်း အရေးကြီးတယ်။ အရာတစ်ခုလာပြီဆိုလို့ရှိရင် ကျမတို့ရဲ့ ဆုံးဖြတ်ချက်အတိုင်း ဘုရားသခင် အလုပ်လုပ်တယ်ဆိုတာကို ဖော်ပြလို့ရတယ်။ ဆုံးဖြတ်ချက်အပေါ်မှာ ဘုရားသခင် အလုပ်လုပ်သွားပါတယ်။ ဒါကိုတော့ ကျမလည်း လက်တွေ့ခံစားဖူးပါတယ်။ ကျမရဲ့ ဆုံးဖြတ်ချက် မှန်တဲ့အတွက်ကြောင့် မှန်တဲ့အတိုင်း ဆက်သွားလိုက်တဲ့ အသက်တာတွေလည်း ကျမတို့ ရှိခဲ့ဖူးပါတယ်။ အဲ့လိုမျိုးပေါ့နော်။ ဒါကြောင့်မို့ ကျမတို့ရဲ့ အသက်တာထဲမှာ ဒီလို အသက်ရှင်တဲ့အခါမှာ ကျမတို့ရဲ့ နှလုံးသားထဲမှာ ယောသပ်ရဲ့ အသက်တာကဲ့သို့ ကျမတို့ရဲ့ နှလုံးသားအိမ်ထဲမှာ ဘုရားသခင် အမြဲရှိဖို့ လိုပါတယ်။ ဘုရားရှင်ရဲ့ နှုတ်ကပတ်တော်နဲ့ ပြည့်နေဖို့ လိုပါတယ်လို့ ဆာလံထဲမှာ ဖော်ပြထားတာကို ကျမ အနည်းငယ် ဖတ်လိုပါတယ်။ 119 ခုမြောက်သော ဆာလံ အပိုဒ်ငယ် 9 ပေါ့နော်။ လူပျိုသည် မိမိသွားသောလမ်းကို အဘယ်သို့ သန့်ရှင်းစေနိုင်ပါမည်နည်း။ ဟုမူကား နှုတ်ကပတ်တော်အတိုင်း သတိပြုရမည်။ ကျမတို့က အမြဲတမ်း ကျမတို့သွားတဲ့လမ်းက မနက်ဖြန် ဘာဖြစ်မယ် ကိုယ်မသိပါဘူး။ ကိုယ့်ရဲ့အသက်တာကို ကိုယ်လည်း မပိုင်ပါဘူး။ ဆိုတော့ ကိုယ်သွားတဲ့လမ်းက အမြဲတမ်း ဆင်ခြင်နိုင်ဖို့အတွက် သန့်ရှင်းစေနိုင်ဖို့အတွက် နှုတ်ကပတ်တော်အတိုင်း အသက်ရှင်သွားဖို့ ဖြစ်ပါတယ်လို့။ ဒါကြောင့်မို့ ခဏနေကျရင် ကျမတို့ ဟို games လေး နည်းနည်း ကစားချင်ပါတယ်လို့။ အဲ့ဒါလေးနဲ့ပဲ Ni khat khit ni khat kunte hong gualzawh pen in a, tuni a nangma ni siangthote zingsang hun man ciang sung nong kipatsak theihna na tung lungdam kong ko hi Topa. Hih biakinn sung a kote in ka khut bek in, ka khut guak bek un hong pai hi lo in a, kote nong piaksa sum le paite nangma kiang hong ap kik theihna hun hun phate nong piak man na tungah lungdam ung. Kote in tam hi tawm hi ci lo zaw in Topa kong piak uh ciang ka lungsim takpi tawh hong pia in a, ka zak kiziak ciangin a siangtho namtui in a hong sang ngiat in a, siangtho namtui hong a kizatna mun hong sak ngiat in ci-in a, sumpite nangma khut siangtho sungah kong ap kik uh hi Topa aw. ကိုပြောင်းတော့ သီချင်းဆိုဖို့ပြောတဲ့အတွက် တယောက်တည်းဆိုဖို့တော့ လုံးဝမဖြစ်နိုင်။ ခုတောင်မှ ရင်တွေတုန်နေတယ်။ ဆိုတော့ ခုနဆရာမ ကျွန်တော်တို့ တရားဒေသနာ ဟောကြားသွားသလိုပေါ့နော်၊ ကျွန်တော်တို့မြန်မာနိုင်ငံမှာဆို အရွယ်သုံးပါးရှိတယ်ပေါ့နော်။ ပညာရှာတဲ့အရွယ်၊ စီးပွားရှာတဲ့အရွယ်၊ တရားရှာတဲ့အရွယ်ပေါ့။ ဒါပေမဲ့ ယုံကြည်သူတစ်ယောက်ဖြစ်လာပြီဆိုရင်တော့ ဥပမာဆိုပါစို့၊ ဘုရားသခင်ကိုယ့်ရဲ့အသက်တာအချိန်ကာလမှာ ဘယ်အသက်တာကာလကိုပေးရင် အကောင်းဆုံးလဲပေါ့နော်။ ကျွန်တော်မြန်မာတွေ အဲ့လိုမျိုးပြောနေလိုမျိုးပဲ၊ တရားရှာတဲ့အရွယ်ကျမှပဲ ကျွန်တော်တို့ရဲ့ဘုရားနိုင်ငံတော်အတွက် အဲ့လိုလုပ်ဆောင်ကြမှာလားပေါ့နော်။ ဒါပေမဲ့ ကိုယ်ပေးချင်တဲ့ ပစ္စည်းတစ်ခုကို ကိုယ်ပေးချင်တဲ့လူက အကောင်းဆုံး အလတ်ဆတ်ဆုံး အချိန်ကာလကိုပဲ ပေးရင်တော့ လက်ခံတဲ့လူက ပိုလိုချင်မှာပေါ့နော်။ အဲ့လိုပဲ ကျွန်တော်တို့ရဲ့အသက်တာမှာလည်း လူငယ်အချိန်ဆိုတဲ့ အကောင်းဆုံးအချိန်မှာ နိုင်ငံတော် ဘုရားသခင်ရဲ့နိုင်ငံတော်မှာ တတ်နိုင်သလောက် တတ်နိုင် တတ်စွမ်းသည်ထက် တတ်စွမ်းသလောက် ပါဝင်ကြဖို့ပေါ့နော်။ ကျွန်တော်လည်း အဲ့ဒါလေး ဝေမျှချင်ပါတယ်လို့။ ဆိုတော့ ဒီနေ့က Creative Worship ဆိုတဲ့ပေါ်မူတည်ပြီးတော့ ကျွန်တော်ကလည်း သီချင်းလေးတစ်ပုဒ်တော့ create လုပ်ပြီးမှ ဆိုမှကောင်းမယ်လို့၊ ဒါမှလည်း Creative Worship ဖြစ်သွားအောင်ဆိုပြီးတော့ပေါ့နော်။ အဲ့ဒါနဲ့ မနေ့ည ကိုစမ်းနဲ့ ပူပုံနဲ့ကို ဆိုဖို့တော့ မနေ့ည 11 နာရီမှ စတိုက်တာပေါ့နော်။ 11 နာရီမှ စတိုက်ပြီးတော့ 12 နာရီအထိပဲနော်။ ဆိုမှဖြစ်တဲ့အတွက်ကြောင့် အသံသေးအသံကြောင်တွေ ထွက်လာရင်လည်း ဒီတိုင်းပဲ နားထောင်ပေးကြပါလို့။ ကျေးဇူးပြု ကိုစမ်းနဲ့ ပူပုံ။ ရင်တော့ အစနေ ပြန်ဆိုပါမယ်လို့။ Thupha piaksak hen aw. Thakna i zong ute sungpi ngaksak ahi, upaute zong cingpute tungah i zong in mahmah Topa na za tampi na hong zasak semsem ta hen. Ina thuzasakna lam pai ni na, tuni creative worship a te a makai hi piantawngte tungah lungdam. Ciang Siama Bung tungah zong lungdam peuhmah hang mate, a lam, handatna tampi takte le kim tawmte, kim te mah ina, lungdam peuhmah hang ci le, mai nipi ni ciang ina, hun ut hong zasak ding ina, Sanpi, ni ciang handatna pia ding ina, Sia Paupi mah hi ding hi ci le, tua mopawi khat tawmte, Zatapi ni, nai 4 a, a tai ding. Ina, khangno hi thei khempeuh, hong kihelna, hong sam nuam ung. Okay. အခုချိန်မှာပေါ့နော် ကျွန်တော်တို့ ဆ ဆုတောင်းခံချက် တင်ပြဖို့များ ရှိမလားပေါ့နော်။ ကျွန်တော်တို့ အထူးဆုတောင်းခံ တင်ပြခြင်း။ Okay, မရှိတော့ဘူးဆိုရင်တော့ ကျွန်တော် တစ်ခု သတိရတာလို့ ပြောချင်တယ်။ ဟိုက ဆယ်တန်းတွေအတွက် ကျွန်တော် သတိရဆုတောင်းရအောင်နော်။ 2 ရက်နေ့ ထွက်မယ်လို့တော့ ကျွန်တော်တို့ သိတာ။ ဒါပေမဲ့ date က နည်းနည်း ပြန်ပြောင်းသွားတယ်။ မနေ့နေ့လေ 10 ရက်နေ့။ Okay, 10 ရက်နေ့ ထွက်မယ်တဲ့။ Update လာတော့ မသိဘူးပေါ့နော်။ ကျွန်တော်တို့က သတိရနဲ့ ကျွန်တော်တို့ ဆုတောင်းပေးရအောင်။ ဒါကြောင့် ဖြေဆိုထားတဲ့ ညီအစ်ကိုတို့ တယောက်စီတိုင်း ကွင်းလုံးကျော်အောင်နိုင်ဖို့ပေါ့နော်။ ကျွန်တော်တို့ ဆုတောင်းပေးရအောင်။ တခြား ဆုတောင်းခြင်းများ ရှိမလား။ Okay, မရှိတော့ဘူးဆိုတော့ လောလောဆယ် ကျွန်တော် Praise and Worship Team တွေကို ကျွန်တော်တို့ ဖိတ်ခေါ်ပါတယ်။ ကျွန်တော်တို့ ချီးမွမ်းခြင်းသီချင်း၊ ချီးမွမ်းကိုးကွယ်ခြင်းသီချင်းတစ်ပုဒ် အတူတကွ ဆိုရအောင်နော်။ ပြီးတဲ့အခါကျရင် ကျွန်တော်တို့ အတူတကွ ဆုတောင်းဆက်ကပ်ရအောင်။ အဆုံးသတ်မှာ ဆရာမကနေပြီးတော့ပဲ ဆုတောင်းခြင်းနဲ့ ကျွန်တော်တို့ အဆုံးသတ်မှာ ဖြစ်ပါတယ်။ Okay, ဒါပြီးသွားလို့ရှိရင်ပေါ့နော်၊ ဘယ်သူမှ မပြန်ဘဲနဲ့ ကျွန်တော်တို့ မေလမှာမွေးတဲ့ ညီအစ်ကိုမောင်နှမများရှိရင် လက်ထောင်ပေးပါလား။ ဟော တယောက် ရှိသေးလား မသိဘူး။ ဟော ကိုချစ်ဘူးလည်း နှစ်ယောက်။ Okay, ကျေးဇူးပြု အကို ရှိလာပေးလို့ရမှာ။ အသံလည်းကောင်းတယ်၊ တီးတာလည်းကောင်းတယ်။ Okay, ကျွန်တော် မလိုက်ရအောင်နော်။ နောက်ဆုံး Nong piaksa thawhkik ni siangtho ni a thu nungta tawh i kupna hun phat nate zong na tungah lungdamna kong ko hi. Kote Topa Pasian aw, ka zak uh thu le late khempeuh in kote a za mawkmawk bek hi lo a Topa, ka nuntakna uh ah Topa aw, nuntak thei a Topa Pasian aw, mite mai le nangmah mai ah maipha a zong zo tanu tapa khat ciang ka suah zawh nading uh nangman thupha teng piaksak ta in. Sepna bawlna bangkim khempeuh ah zong Topa aw, kote ngaihsutna bang lo Topa, nangmah deihna bangah a kalsuan zo tanu tapa khat ciang ka suah zawh nading nangmah thupha teng piaksak ta in. Nong leisa hih pumpi ka nuntakna uh Topa Pasian aw, kote in zong Topa nangmah adingah a piakhia zo nuntaknate ka suah zawh nading zong nangmah thupha teng piaksak ta in. Topa Pasian aw, ka muh ngei nai loh uh mite kalsuannate ah zong Topa Pasian aw, nangmah ompihnate hangin ah Topa, ka nisim nuntakna uh ah Topa Pasian aw, Topa khuavak bangah a tangsak tanu tapa ka suah zawh nading nangmah thupha teng piaksak lai in. Topa Pasian aw, tu kha sungah suak na tate khat ciat tungah zong Topa nangmah thupha teng piaksak inla, a nu sung pan ah Topa hong suah a kipan ah Topa tuni ciang nong nuntaknate nong cin nong kem a thupha nong piaknate hangin ah zong Topa na tungah lungdamna kong ko uh hi. Mailam ah Topa Pasian aw, ngimna tupnate khempeuh nangmah thupha teng piaksak inla, nangmah deihna bangah kalsuan tanu tapa suah zawh nading nangmah thupha teng piaksak ta in. Topa Pasian aw, khangno sungah a makai na tate mimal kim khat ciat tungah zong nangmah thupha teng piaksak inla, pumpi cidamna teng piaksak in Topa, nangmah kiang pan pai thuthukte mahmah a nuntakpih zawh nading le Topa, hih thuthuk nuntaknate Topa Pasian aw, khangnote mai-ah zong Topa a lakkim zo ding nangmah thupha teng piaksak lai ta in. Amau i sepna bawlnate hangin ah Topa pumpi, pawlpi zong Topa Pasian aw, tha ngah in Topa, pawlpi a cidamsak khangnote a suah zawh nading nangmah thupha teng piaksak lai ta in. Nong piaksa hong na hunphate hangin ah Topa nangmah tungah lungdamna kong ko uh hi. Ka hunte zong Topa a kipan a laizang tawp dong nong gualzawhpihnate hangin zong Topa na tungah lungdamna kong ko uh hi. Ka hun nei laite khempeuh nangmah khut kong muanna sungah Topa Jesu khat bek min suangin kong ki-ap hi Pa Pasian aw. Birthday ချင်တာလေး ဗုဒ္ဓဝိတ် တပည့်တော်တော့ ကျေးဇူးပြု၍ ဆုတောင်းပေးဖို့နော် ကျွန်တော် ဖိတ်ခေါ်ပါတယ်။ ကိုကြည်ဦးနဲ့ အရှိလေး လာပေးပါနော်။ Okay. နည်းနည်း မြန်မြန်လေး လာရအောင်။ ဆုတောင်းခံချက်အနေနဲ့က လောလောဆယ်ပေါ့နော်၊ ဘုရားသခင်က ဘယ်နားမှာ ကျွန်တော်ကို နေခိုင်းရလဲ မသိသေးဘူးပေါ့နော်။ ဒီအလုပ်နဲ့ပတ်သက်ပြီးတော့ အဲ့ဒီဟာလေးပေါ့နော်၊ ဘုရားသခင် အလိုတော်ရှိတဲ့နေရာမှာ ရောက်သွားဖို့ပေါ့လေ။ အဲ့ဒါလေး ဆုတောင်းပေးပါလို့။ ကျန်တာတော့ မိသားစုကျန်းမာရေးပေါ့နော်၊ အဲ့ဒါလေး ဆုတောင်းပေးပါလို့။ နှလုံးသားရေးရာ။ ဟို ဗန်ဘူက piano ဒီထက်ပိုပြီးတော့ တီး တာလေးတွေ ကောင်းလာဖို့ ဆုတောင်းပေးပါတဲ့။ Hello. Tua leh i bek khempeuh in i omna tek pan mah i khut amau lam ah hi ci nga ding a thu ngetsak ning ken a gingkhia hi mah. Mah. Halleluiah, a nungta kong biak uh Topa, ka biak Pasian. Topa, tuni ciang dong ka nuntakna tawh thupha nong pia a, kum hih tan ciang Topa a nungta thei dingin na tate mimal khat kim thupha nong piak man nangma tung lungdam kong ko masa ung. Pa Pasian aw, tuni in zong kha nga kha suak ahi na tate Cin Pu le Van Pu, Topa, tuni in na mai-ah ding hi. Topa, na tapa tengah thupha hong piaksak in. Topa, tu mahmah in Cin Pu hong pulakna om mah bangin Topa, sepna bawlnate ah Topa, nangmah in amah na teelna mun, amah adingin na geelsakna munah Topa, a lamdang takin hong puaksak ngiat ta in. Topa, amah omna munmunah Topa, nang adingin na min hong thangsak na tapa hisak inla, Topa, a nuntakna tawh Topa, nang adingin khuavak hong in a tang na tapa hisak ta in. A pil a siamnate Topa, biakinn nangmah adingin a zatnate Topa, nangmah in hong khangsak inla, Topa, a za 30, 60, 100 dongin thupha hong piaksak lai ta in. A mailam nuntakna khempeuh ama deihna sangin, ama lunggulhna sangin Topa, nangmah i geelna ama tungah kicinsak zo lai ta in. Bek tham loin a nu a pate, a innkuanpih teng khempeuh Topa, nangmah in thupha hong piaksak in. A kitangsap khempeuh uh Topa, kote in ka pia thei kei uh ahi zongin, na khempeuh nangma kiang pan ahih manin, a lamdang takin Topa, nangmah in Cin Pu te innkuan zong a thakin thupha hong piaksak ta in. Bek tham loin Topa, Van Pu zong Topa, tuni ciang dong ama i suah nite a dawn kik thei dingin Topa, thupha nong piaksak manin lungdam hong ko ung. Pa Pasian, Van Pu zong ama i hih theihna tan tawh Topa, nang adingin pian uh a tumnate ahi zongin, Topa, nangman hihte khangsak inla, a khut a khete thupha hong piaksak inla, pian uh a tum ciangin zong Topa, mi tampi takin suahtakna ngah in, Topa, lamdang takin ama i omna mun panin Topa, nang adingin, aw Topa, na min hong thangsak na tapa hisak ngiat ta in. Ama i mailam nuntakna ding khempeuh Topa, pilna a sinna laite ahi zongin, a nasepnate ah ahi zongin, Topa, nangman thupha hong piaksak lai in. A nu a pa, a innkuanpih a sanggam khempeuh zong Topa, thupha hong piaksak lai ta in. Pa Pasian, a bek tham tuni in hih tengah pai thei lo ka lawm ka gualte uh, Topa, tu kha a suakte, Topa, mimal kim khempeuh zong ka phawk uh hi. A omna ciatciat uh ah Topa, nangmah in thupha hong piaksak inla, Topa, kum khat khit kum khat amau suah hunte Topa, a dawn kik thei lai ding leh Topa, a dawn uh ciangin Topa, nangmah in nuntakna nong piak manin, aw, hih bang hunte a dawn thei ka hihnate uh a lamdang takin phawksak ngiat lai ta in. Ka nuntaknate hih ciang nong kalsuanpihna takin ka lung uh dam hi. Ka nuntakna bup khempeuh uh nangmah i minthan nading leh na deihna bangin a nungta mimal khat hong hisak in ci-in, tuni a i tengah birthday hi na tapate gel leh khangnona kikhawm mimal kim khempeuh tungah nangma thuphate a thakin hong kicingsak tawntung lai in ci-in, ka Topa Jesu min suang lungdam ko in ka nuntakna leh ka hihna bangmah ka hun ka vai khempeuh nangma khut siangtho sung a bang nungta kong biak Pa Pasian aw. Okay, ဒီနေ့လာရောက်ပါဝင်ကြတဲ့လူတွေရော ဆုတောင်းဆက်လက်ကောင်းချီးပေးပါစေ။ လာမယ့်တစ်ပတ်မှာ ကျွန်တော်တို့ဆက်လက်ပြန်တွေ့ရအောင်နော်။ ယေရှုနာမအပြင် ကျန်းမာခြင်းနဲ့ပြန်တွေ့ရအောင်။ အာမင်။